ເປັນຄົນທີ່ຢູ່ໄກໆ ທັງທີ່ເທືເຈັບຢ່າງນີ້ ໃຫ້ທົນໄດ້ຢ່າງໃດ ເມື່ອໃຈເທີມີຮ່ອງຮອຍຄວາມປວດຮ້າວ ດັ່ງຮອຍຂາວຖິ້ງໄວ້ບົນຮ່າງຊາຍ ສັນກໍຈະເປັນເໝືອນຄື້ນທີ່ຄອຍຊ້ຳ ໃຫ້ຮອຍຊ້ຳຈາງຫາຍ ໃຫ້ຊາຍໄດ້ສວຍດັ່ງເດີມ. ຫາຍໃຈເລິກໆ. ສົ່ງກິ່ນຫອມຫວນຣັນຈວນໃຈ ແຕ່ກິ່ງກ້ານໃບທານແຮງລົມ ຜລິດອກສີແດງໜ້າຊວນຊົມ ລໍມະເລງມາດົມທົ່ວທັງປ່າ. ບຸດສະບາຕາຄົມໄວຜົມຍາວ ເລີ່ມໂຕເຕັມສາວບ່າວໝາຍປອງ ໃຄຣໆກໍຢາກຈະລິ້ມລອງ ບຸດສະບາສວດສ່ອງສວຍເກີນໃຄຣ. ຕົບມື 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 ຕົບມື. ເອົາອີກບໍ່? ໃຫ້ຄໍເດັດ ໃຫ້ຄໍດົມເສັດແລ້ວກໍສົມ ຫຼືໄທເຂົາໄດ້ຟັດເທີແລ້ວ ເຂົາກໍຖິ້ງເທີໄປ ເຫຼືອເອົາໄວ້ແຄ່ພຽງນ້ຳຕາທີ່ຣິນໄຫຼ ເຂົາໄມ່ຮັກເທີແລ້ວ ຮູ້ຕົວບ້າງໄໝ? ພໍເຂົາຊື່ນ ພໍເຂົາຊົມ ກໍຢາກໃຫ້ຫຼົງງົມງາຍ ທີ່ເຂົາແລ້ງວ່າຮັກກໍແຄ່ອາລົມຄົມກາຍ ເຂົານັ້ນຫວັງຢ່າງດຽວ ກໍຄືຮ່າງກາຍຂອງເທີ ຮູ້ໄໝ? ຄ່າກອງເຊຍເດີ ຄ່າກອງເຊຍ. ຂອບໃຈຫຼາຍໆ. ຄ່າກອງເຊຍ. ເຮັງໆ ປັງໆ ເດີ. ຄ່າຕົບມື ຄ່າຕົບມື. ເນາະ. ຄ່າຕົບມື. ເທົ່າໃດຄ່າຕົບມື? ໂອ້ ຫຼາຍເດ້ຜູ້ຄ່າຕົບມື. ກິນຫຍັງນະນາງ? ຍັງບໍ່? ກິນບໍ່? ກິນອີກແລ້ວບາດນີ້. ແລ້ວແຕ່ ແລ້ວແຕ່ເຈົ້າ. ຊິເອົາແກງໜໍ່ໄມ້ມາສູ່ກິນ. ຍັງບໍ່ທັນເຮັດຫຍັງວ່າຊວນກິນແຫຼະ. ໂອ້ ມາແຕ່ລ້າງຖ້ວຍ ໃຈດີກໍໄດ້. ທັກທາຍສະບາຍດີເດີພີ່ນ້ອງເດີ ສະບາຍດີກັນຢູ່ເຮືອນສອງສາວ ສາມສາວ ສີ່ສາວເຮົານີ້ແຫຼະເນາະ. ທາງບ່າວລີກໍເດີນທາງມາຊ່ວງແລງໆ ບັນຍາກາດເປັນໄປດ້ວຍຟ້າຝົນ ຝົນຕົກພີ່ນ້ອງເອີຍ. ຢູ່ເຮືອນນ້ອງກອງມີເຮົານີ້ເນາະ ຝົນແຕກຈາກຈາກຢູ່ ຝົນຕົກແຮງເນາະ. ລົດແວ່ນລົດບ່າວລີຈົນປຽກຢູ່ນີ້ ຢ້ານໄມ້ປຽກນະ ກະປານນັ້ນ ເຂົາເຈົ້າກຳລັງຂູດຢາງໂບ້ງຢູ່ ແຊວໆ ຢູ່ ທາງແມ່ເຖົ້າ ທາງອັນນີ້ເພິ່ນ ນ້າສາວເພິ່ນ ອຶກກະທຶກຢູ່. ໂອ້ ຍັງບໍ່ແລ້ວງ່າຍເນາະ. ຕິໂຕ ພີ່ນ້ອງເອີຍ. ເກືອບສອງມື້ໃຊ່ໄໝ? ອີກສອງມື້ບໍ່ແມ່? ໄດ້ພຸ້ນລະ ສີ່ຫ້າມື້. ອີກສີ່ຫ້າມື້. ແມ່ນ. ມັນກໍແລ້ວແຕ່ຄົນເຮັດອີກເນາະ. ປາຕິໂຕ ແບບວ່າມັນຍາກ ມັນຊ້າ ມັນມີຕານັ້ນນີ້. ໂດຍ ໂດຍ ໄມ້ມັນບໍ່ຊື່ ໄມ້ມັນບໍ່ງາມ. ໂອ້ ທາງນັ້ນລາວກໍໃສ່ຈ່ອຍໆ ຢູ່. ເພິ່ນເອົາໄປເຮັດຫຍັງອັນນີ້ ກາບມັນນີ້ເອື້ອຍ? ອັນນັ້ນແຫຼະເພິ່ນໄປເຮັດ ເຫັນ FC ຄອມເມັນວ່າເພິ່ນເອົາໄປເຮັດທູບບໍ່? ໂດຍ. ທູບຈູດ. ອັນນີ້ໄດ້ອາຈານ ເກືອບໄປເຮັດໄດ້ເດ້. ແມ່ນບໍ່? ແມ່ນ. ໂດຍ ໂດຍ ສະບາຍດີ ສະບາຍດີ ສະບາຍດີເດີ. ຢູ່ເຮືອນ. ໄດ້ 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 ເຈົ້າໄປກ່ອນກໍໄດ້. ແບັດຂ້ອຍເຕັມກ່ອນ. ໂອເຄ ວັນນີ້ຢ້ານມັນປຽກ ມານີ້ກ່ອນ. ນ້ອງໆ ເພິ່ນຍໍວ່າເຂົ້າມາສູ່ກິນແຫຼະ ຍັງບໍ່ທັນຮອດໃສມາຍໍເຂົ້າ. ໃຜແກງໜໍ່ໄມ້ນະ? ໂອ້ ມັນກໍເບິດເທົ່ານັ້ນແລ້ວ. ລຸງເຮີມແກງໜໍ່ໄມ້ ພີ່ນ້ອງເອີຍ ມາແລ້ວກໍກິນແລ້ວແຫຼະ. ໃສສາວກອງມີນະ? ອາບນ້ຳ. ໂອ້ ກິນແກງໜໍ່ໄມ້ນຳກັນ. ມື້ຄືນນີ້ກໍຢູ່ນີ້ແຫຼະ ນ້ອງເພິ່ນຮ້ອງເພງໃຫ້ຟັງ ອອບໆ ຢູ່. ເອົາດິ ກິນເຂົ້າຫາກະແລ້ວເນາະ. ກິນເຂົ້າແລ້ວກໍກິນອີກ ບໍ່ເປັນຫຍັງ. ຮະ ໃສນະ ໄປໃສນະ? ເດດີ ອາບນ້ຳບໍ່? ໄປອາບກ່ອນໂລດ ບໍ່ເປັນຫຍັງ ໄປ. ມີແຕ່ນ້ອງລຽງມາຫາອ້າຍກໍໄດ້ ມາຮ້ອງເພງໃຫ້ອ້າຍຟັງນີ້. ມ້ສີມືລຸງເຫີມ ປະຈຳເລີຍ ເຊັ່ນເຄີຍ. ເອົາເດີພີ່ນ້ອງ ລາວອອກແຕ່ເຫິງແລ້ວບໍ່ນາງ? ລຸງເຫີມໄປແຕ່ເຫິງແລ້ວ. ໄປຕອນເມື່ອກີ້ນີ້ລາວແລ້ວກິນເຂົ້າແລ້ວລາວກໍໄປເລີຍ. ພີ້ມາ ພີ້ມາ ອ້າຍເພິ່ນພີ້. ອີ່ມແລ້ວ. ມາ ມາ ອີ່ມກັບມັນຍັງ? ນັ່ງຊື່ໆ. ເອົາໜໍ່ໄມ້ມາແຕ່ໃສອີກແກງ? ລຸງຊື້ມາບໍ່? ພີ່ນ້ອງເອີຍ ແຊບຢູ່ໄດ໋ ບາດນີ້ມາເດີ. ໂອ້ ມັນກໍເບິດນຳລຸງເຫີມຫັ້ນແຫຼະແກງ. ເບິ່ງຫາມຸມມັນຄັກໆກ່ອນ. ບໍ່ກິນບໍ່? ໃຜຊິກິນເນາະ ມັນອີ່ມ. ແນວນັ້ນ. ໂອ້ຍ. ເອົາ ຊິເປັນຫຍັງ ເວົ້າໃຫ້ຟັງແດ່. ອັນນີ້ລະພີ່ນ້ອງເດີ. ໂດຍ ສະບາຍດີເດີພີ່ນ້ອງເດີ. ອາດຈະກິນມານີ້ອ້າຍກໍໄດ້. ແກງໜໍ່ໄມ້ໃສ່ຫຍັງອັນນີ້? ໃສ່ກະດູກໝູ. ໃສ່ກະດູກໝູ ແລ້ວກໍໃສ່ໝາກຖົ່ວເຂົ້າໄປ ກະໂດດກະໂດດ. ວ່າຫຍັງກໍ? ຮະ? ບໍ່ແມ່ນໝາກອີ່ຫຍັງກໍ ເອົາໃບຢານາງ. ໃບຢານາງ. ແກງໜໍ່ໄມ້ບ້ານເຈົ້າບໍ່ໄດ້ໃສ່ບໍ່? ເອົ້າ ນີ້ ໂອ້ຍ ໃບຢານາງ ຫາຍາກເດ້. ນີ້ນັ່ງຄືອ້າຍນີ້ ນັ່ງມາຫັ້ນ. ຂອງໃສ່ທັງສອງ. ປາດໂທ້ ພີ່ນ້ອງເອີຍ ເມື່ອຄືນນີ້ກິນລາບຊີ້ນກັບນ້ອງໆເພິ່ນ. ຄັກ. ນົວເນາະ. ແຊບຢູ່. ເຮັດອັນນີ້ແນວຍືດໆເນາະ. ໄປໂຮງຮຽນບໍ່ມື້ນີ້ລະ? ຄືເລີກລະ ຈັກໂມງອັນນີ້? ຄືວ່າລະຊິ 5 ໂມງນີ້ແຫຼະ. ຝົນກໍຕົກບາດນີ້ພີ່ນ້ອງເອີຍ. ຫຶມໆໆຢູ່. ຊິມືດໄວເນາະ. ຝົນຕົກຈິງມັນບໍ່ໄດ້ມືດໄວໄດ້ຫຍັງ. ມາ ໜາວແລ້ວຈັກໜ່ອຍມື້ແລງ. ມື້ແລງໜາວ ບໍ່ມີນ້ຳອາບ. ໂດຍ ເມືອປະກັນເດີ. ໂດຍ ດຽວຊິມາຢາມໃໝ່. ມື້ອື່ນໃຜມາ? ບໍ່ຕຽງ ບໍ່ຍາວ. ບໍ່ບຸນກໍມາ. ບໍ່ບຸນ ແມ່ນບໍ່? ໂອ້ຍ ອາຈານ ລາວບອກວ່າລາວຊິມາບໍ່? ໂດຍ ລາວໂທຫາເມື່ອກີ້. ລາວໂທຫາເຈົ້າເມື່ອກີ້ນີ້. ໂດຍ. ຂອງໃຜໂທລະສັບນະ? ໂທລະສັບນ້າບ່າວ. ຮະ? ໂທລະສັບນ້າບ່າວໂຕມັນແຕກ. ນ້າບ່າວຜູ້ຫຼໍ່ໆນະ? ໂດຍ ລາວໃຫ້ຂ້ອຍ ໂທລະສັບຂ້ອຍມັນເພແລ້ວໂຕນັ້ນ ແບບວ່າມັນສາກບໍ່ເຂົ້າ ໄປຫຼິ້ນໂທລະສັບນ້າບ່າວມັນແຕກນະ. ບໍ່ ບ່າວບຸນນະ ຊິເອົາມາໃຫ້ນ້າບ່າວເຈົ້າ. ບໍ່ ໂທລະສັບລາວໃຫ້ຊື້ແມ່ຕູ້ ລາວຊື້ໃຫ້ແມ່ຕູ້ລາວ ໃຜຊິໃຫ້? ລາວຊື້ໃຫ້ແມ່ຕູ້ລາວບໍ່ນັ້ນນະ? ອ້າຍກໍບໍ່ໄດ້ເບິ່ງຄລິບອີ່ຫຼີເດ້. ໂອ້ຍ ແມ່ນບໍ່? ຊື້ໃຫ້ແມ່ເຖົ້າເພິ່ນ. ໂດຍ. ບ່າວບຸນ ນ້ອງທາງນີ້ລຸ້ນຢູ່. ນ້ອງທາງນີ້ລຸ້ນຢູ່ວ່າ ບ່າວບຸນຊິຊື້ໂທລະສັບມາໃຫ້ໃຜ? ຫຼືວ່າຂອງໃຜຕິ? ແລ້ວໄປສະເຫຼີຍຊື້ໃຫ້ແມ່ເຖົ້າ. ເອົາລຸ້ນນັ້ນຖືກຕິ. ຕະຫຼົກແລ້ວພີ່ນ້ອງເອີຍ. ແຊບເລີຍອາຈານ ແຕ່ວ່າເສຍແຕ່ເຮົາຫາກະກິນເຂົ້າມາກິນນີ້ເຮົານະ ກິນເຂົ້ານຳກັນກັບອາຈານລາວກິນນີ້. ເຂົ້າບໍ່ກິນບໍ່? ຄັນບໍ່ກິນເຂົ້າ ກິນຫຼາຍໆແລ້ວ. ເຂົ້າແຊບ. ໂຮງຮຽນບໍ່ກິນເນາະ. ອີ່ມຄັກແລ້ວ. ອີ່ມແລ້ວ ກິນຂອງວ່າລຸງເພີ່ມຕັກມາສອງຈານ. ອັນ ນ້ອງເພິ່ນຮ້ອງເພງຄືນ FC ໂອ້ໂທ້ ຖະຫຼົ່ມທະລາຍຢູ່ FC ຍ້ອງ ສຽງດີ. ອໍ ສຽງດີໃຫ້ເລີຍ. ໄປຫັດອັນນັ້ນເດີ. ໄປຫັດ ໄປຫັດຮ້ອງອີກ ຮ້ອງເພງຊື່ໆ. ອ້າວ ແມ່ນຮ້ອງແທ້. ໄປຫັດໃຫ້ມັນຄ່ອງເດີ. ຄວາມໝາຍວ່ານ້ອງມາຮ້ອງຫຼິ້ນຊື່ໆນະ ບໍ່ໄດ້ຮ້ອງອີ່ຫຼີ. ຮ້ອງຫຼິ້ນຊື່ ໆ. ເພື່ອອະນາຄົດວ່າຈະເປັນນັກຮ້ອງເດີ. ເຈົ້າມາອັດເອງເຈົ້າກໍໄດ້ ຈະອັດລົງເຈົ້າກໍດັງ. ແມ່ນ. ຄັນເຈົ້າສຽງເຈົ້າດີ ບໍ່ຕ້ອງໄປຮ້ອງຢູ່ໃສກໍໄດ້. ໄປ cover ເພງຫຍັງກໍໄດ້ທີ່ວ່າມັນດັງໆ. ຍັງຈະມີໂທລະສັບງາມໆນະ. ໂທລະສັບມັນແຕກໄປຢູ່ອີກນຳວ່າ. ບໍ່ ຄັນຍາມເຈົ້າມີ ເຈົ້າກໍຊິກ້າແບບອັດລົງບໍ່ ຮ້ອງເພງລົງບໍ່? ບໍ່ອາຍດອກນ້ອງເພິ່ນນະ. ຖ້າມີກະໂດດຢູ່ກະດາຈຸ້ມນະ. ນ້ອງເພິ່ນນະບໍ່ອາຍ ນ້ອງເພິ່ນໄດ້. ແຕ່ອ້າຍຍັງຕ້ອງອອກກ້ອງນຳກັນຕະຫຼອດເນາະ. ແມ່ນ. ເປັນເດືອນແຫຼະ. ບໍ່ ບາງຄົນກໍ ຂ້ອຍກໍບໍ່ໄດ້ໄດ້ອາຈານ. ຮະ? ກໍຄືຂ້ອຍນີ້ ຂ້ອຍເປັນຄົນຖ່າຍຄລິບແທ້ໆນີ້ ບໍ່ໄດ້ ອາຍໆ ໄດ້ ອາຍ ບໍ່ໄດ້ເລີຍນະ. ແຕ່ຄັນເວົ້າແນວອື່ນມັນພໍໄດ້ຢູ່ ຄັນວ່າໃຫ້ຮ້ອງເພງນີ້ ຂ້ອຍກໍວ່າສຽງຂ້ອຍດີເຕີບຢູ່ໃດ໋. ເອົ້າ ແຕ່ວ່າບັດໃຫ້ຮ້ອງນີ້ອາຍເດ້ ອາຍຂ້ອຍນະ. ມາເຫັນຄລິບຕອນເບີລີຖ່າຍນະ ຂາຍລູກຊີ້ນຢູ່ໄທ. ຄົນລະຄົນບໍ່? ຄົນລະຄົນ. ຈ່ອຍຕະກີ້ຕິ? ຈ່ອຍ ນ້ອຍໆໜຶ່ງຕິ. ຕະກີ້ອ້າຍກໍວ່າອ້າຍອ້ວນແລ້ວໃດ໋ ຕອນຢູ່ໄທຫະ. ອ້ວນໜ້ອຍໜຶ່ງ. ແຕ່ມັນບໍ່ໄດ້ອ້ວນ. ແຕ່ກ່ອນຫັ້ນມັນອ້ວນກວ່າຫັ້ນອີກເດ້ ແຕ່ກ່ອນຂາຍລູກຊີ້ນ. ຕອນນັ້ນອາຍຸຈັກປີ? ແຕ່ກ່ອນຫັ້ນມັນຈ່ອຍກວ່າຫັ້ນຫັ້ນນະ. 20 ໜ້ອຍໆເນາະ ວ່າຊີ້ນະ. ຕອນນີ້ອ້າຍ 29 ກຳລັງຊິ 30. 20 ໜ້ອຍໆ ຕອນ ແລ້ວບັດນີ້ ຕອນນັ້ນຫັ້ນ ນ້ຳໜັກພໍດີ 93. ຜ່ານມາເວລາ ໜຶ່ງ ສອງ ສາມປີ 3 ປີປາຍ ຍ້ອນໄລ່ໄປ ໜຶ່ງ ສອງ ສາມ 28 26 ເທົ່າໃດ ປີ 23 ບໍ 22 ປີ 2022 23 ນີ້ແຫຼະ 22 ປີ 2021 22 ນີ້ແຫຼະ ຢູ່ໄທນະ. ໄທຕອນເປັນ ແມ່ ເຈົ້ານະ ມັນຈ່ອຍ ໄດ້ຍິນຈົນບໍ່ຈື່. ຄິດວ່າໃຜຕິ? ເອົາຮູບໃຫ້ເພິ່ນເບິ່ງມື້ຄືນນີ້ ໃຜ ເພິ່ນວ່າ ຂ້ອຍກໍຈື່ນະ ມາຕຽງເຫັນຜົມຄືນົກຍູງ. ຜົມຄືນົກຍູງ. ສີຜົມນີ້ໃຫ້ວ່າຕິ. ສີຜົມສີດຳ ແຕ່ມັນຂຶ້ນຢູ່ດອກ. ຊົງຜົມຕັ້ງເດ້. ຊົງຜົມຍຸກ 90 ເດ້. ມື້ນີ້ໃຫ້ນ້ອງເພິ່ນຮ້ອງເພງໃຫ້ຟັງບໍ? ບໍ່ໄດ້ໃຫ້ຮ້ອງ ຫຍັບມາ ຫຍັບມາພີ້. ຖອຍອອກ ຖອຍອອກເລີຍ. ຢ້ານໃຫ້ຮ້ອງເພງບໍ? ບໍ່. ນ້າບ່າວ ຕອນນ້າບ່າວມາ ນ້າບ່າວໃຫ້ເຈົ້າຮ້ອງ. ນ້າຮ້ອງ ໃຫ້ FC ຟັງ. ພີ່ນັ່ງ ນັ່ງຄືອ້າຍນີ້ກໍໄດ້. ມັນເປັນຈັ່ງໃດ ມັນນັ່ງ ມັນນັ່ງຍາກບໍ່? ນີ້ລຽວໆໄດ້ເລີຍ ພີ່ນ້ອງ ທຳມະຊາດເດ້ນ້ອງ. ນ້ອງຊິອອກສະໄຕຫ້າວໆໜ້ອຍໜຶ່ງ ສະໄຕນ້ອງໄຊ ຜູ້ນີ້ນະ. ຂ້ອຍກໍວ່າຄືກັນ ສະໄຕດຽວກັນແມ່ນ. ຜູ້ນັ້ນກໍບໍ່ໄດ້ອາຍເດ້ ຜູ້ນັ້ນກໍໄດ້ ໃຫ້ຮ້ອງເພງກໍແຕກໂຄບ ນ້ອງໄຊນັ້ນກໍ ມາໝູ່ດຽວກັນເນາະ. ກັບນ້ອງໄຊ. ອ້າຍນຶກວ່າເຈົ້າອາຍ ບໍ່ໄດ້ອາຍບໍ? ໃຫ້ຮ້ອງເພງອີກໄດ້ບໍ? ບໍ່ໄດ້. 50 ພັນໄປເພງໜຶ່ງ. ບໍ່. ອໍ ຫາເງິນໃຊ້ໄດ້. ເອົານະ ເພງ 50 ພັນ. ໂອ້ ແລ້ວແຕ່ໄດ້ ແລ້ວແຕ່ ເຈົ້າ ໄປຂົນມັນນຳເຈົ້າ. ເຈົ້າໄດ້ ອີ່ຫຼອງບໍ່ພໍ 5 ນາທີ. ເອົາເພງຫຍັງ? ເລີ່ມມາແລ້ວ ບາດນີ້ເລີ່ມແລ້ວ. ກີ້ນີ້ບອກອາຍວ່າ ບອກ 50 ພັນ ເອົາເພງຫຍັງ? ເພງຫຍັງ? ມັນກໍຕ້ອງມີຄຸນຄ່າແດ່ ເຫັນບໍ່? ອ້າຍ ຄັນວ່າຊິຍື່ນເງິນໃຫ້ 100 ຄືວ່າງ່າຍໂພດ. ໄດ້ບໍ່ລະ? ຄັນໄດ້ກໍວ່າໄດ້ ບໍ່ໄດ້ລະຢ່າ ຈະລຳບາກໃຈລະຢ່າ. ໄດ້ເນາະ. ບໍ່ໄດ້ລຳບາກ. ເພງຫຍັງລະ? ນອກຈາກເພງມື້ຄືນນີ້ ເພງຫຍັງອີກເຈົ້າຊິຮ້ອງ? ບໍ່ ເພງທີ່ເຈົ້າຖະໜັດນະ. ຢາກຟັງຫຍັງກໍໄດ້ ເບິ່ງກ່ອນ. ເບິ່ງກ່ອນ. ເພງຢ່າປ່ອຍມື. ເພງຂໍກຳລັງໃຈ ເພິ່ນຮ້ອງມື້ຄືນນີ້ນະ. ແມ່ນໆ. ທຸກໆຄັ້ງທີ່ເທີຈັບມື ສັນຍິ່ງຫວັ່ນໃຈ. ຂໍກຳລັງໃຈ ຊື່ເພງເຈົ້າຮ້ອງຄືນນີ້ນະ. ເພງຄົນລາວຫຼິ້ນຕະຫຼົກຫັ້ນເດ້ ຜູ້ຫຼິ້ນຕະຫຼົກນະ. ແມ່ນ ມື້ນີ້ໃຫ້ກຳລັງໃຈເດ້. ແມ່ນ ຂໍກຳລັງໃຈນີ້ເດ້ ເພ ງຕົວນີ້ແຕ່ວ່າຕາຮ້ອງນະ. ແມ່ນ ໂອເຄ ເພງທີ່ລາວມັກຫຼິ້ນຕະຫຼົກຊ່ອງເກົ້າຫັ້ນເດ້ ຜູ້ນີ້ນະ ຈັກຊື່ຜູ້ຊ່າງເດ້. ໃສ່ເບິ່ງ ເບິ່ງ ນີ້ເດ້ນະ ນີ້ ນີ້ ນີ້ນະ ແມ່ນແລ້ວຫວາ? ອໍ ໜູເລັກ. ແມ່ນບໍ່? ແມ່ນໆ ໜູເລັກ. ທີ່ເຮົາມັກເບິ່ງແຕ່ຊ່ວງຍັງນ້ອຍຫັ້ນນະ. ແຕ່ວ່ານ້ອງເພິ່ນຮ້ອງແລ້ວມື້ຄືນນີ້ນະ. ເພງຫຍັງຊິຮ້ອງໄດ້ອີກ? ຫຶ? ຫຍັງກໍໄດ້. ໄດ້ຫຍັງກໍໄດ້ເບິດບໍ່? ແຕ່ມັນກໍບໍ່ຄືບໍ່ຖະໜັດ. ເພງທີ່ດັງໆນີ້ ແກ້ບົນນີ້. ແກ້ບົນໄດ້ບໍ່? ຫຍັງແກ້ບົນ? ສີດຳມັນນັ້ນບໍ່? ແກ້ບົນ. ຖ້າເຈີຜູ້ບ່າວດີໆ ໜູຊິລຳແກ້ບົນ ຖ້າວ່າອ້າຍນະ. ໂອ້ ອ້າຍບໍ່ໄດ້ວ່າທຳມະດາເດ້ ສຽງອ້າຍເດ້. ມັນຕ້ອງມີໜັງສືເດ້. ອໍ ໂອເຄ ແຕ່ວ່າເພງນີ້ ເພງນີ້ມັນ ຂ້ອຍກໍບໍ່ຮູ້ ບາງທີຂ້ອຍກໍບໍ່ຮູ້ໜັງສືໄທແນ່ເດ້. ເບິ່ງເດ້ ມັນຂຶ້ນມາ. ອາຫານລົງມາຍັງກິນນີ້? ໄປປະ. ອ້າວ ບໍ່ແມ່ນເນາະ ມັນບໍ່ມີໜັງສືເນາະເຮີ້ຍ. ມີຢູ່ຫວາ? ບໍ່ໄດ້ມີເລີຍ. ຄາຣາໂອເກະ. ເອີ ແລ້ວບໍ່ຈື່ເນາະ ຢ້ານນ້ອງເພິ່ນບໍ່ຈື່. ເພາະວ່າບາງທີເຮົາ ເພງເຮົາທີ່ເຮົາບໍ່ໄດ້ໄປຮ້ອງເນາະ ມັນກໍ ຈື່ບໍ່ນີ້ໄດ້ບໍ່? ຈື່ບໍ່? ຈື່ບໍ່? ເພງຈື່ບໍ່? ຈື່ບໍ່? ຈື່ບໍ່ ເພງ ມັນກໍເດີ ເພງຄື້ນ ຄົນຍັງ ມັກເພງໃຕ້ເນາະ ມັກອອກໃນສະແນວເນາະ ທຳນອງໄປໃຕ້ໆ. ແມ່ນ ເພາະວ່າສຽງລາວຢາກອອກ ຄືມັກເປັນອັນນັ້ນ ເອົາອັນນີ້ໄມກ່ອນ. ແບບວ່າ ຄືແບບມັນມີ ຄືແບບ ຄັນບໍ່ຖືກໃຈ ມີເສັ້ນນະ ຄັນບໍ່ຖືກໃຈບໍ່ໃຫ້ເງິນເດ້. ບໍ່ເປັນຫຍັງ ມັນຕ້ອງມີໜັງສືເດ້ ຄື້ນ ແຕ່ເປັນຄື້ນ. ມັນເລີ່ມຕົ້ນແນວໃດວະ? ຄົນຢ່າງฉัນຮູ້ຕົວສະເໝີ ອ່ະ ໂອເຄ ຄົນຢ່າງເທີໄມ່ຄິດອະໄລ ອ່ະ ຄື້ນເດີ ຄື້ນຄາຣາໂອເກະ ໂອເຄ. ເຊບ ໂອ້ ນີ້ເດ້ ນີ້ ນີ້ ໄມ່ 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 ໂອເຄ ໜຶ່ງ ສອງ ສາມ ໃສ່ ຍັງ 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 ອັນນັ້ນມັນຍັງບໍ່ຂຶ້ນ. ເອົາເລີຍ. ຄົນຢ່າງฉัນຮູ້ຕົວສະເໝີ ຄົນຢ່າງເທີໄມ່ຄິດອະໄລ ກໍຢູ່ຢ່າງຄົນໄກລໆກັນໄປ ແຕ່ກໍໄມ່ໄດ້ຊິດກັນກວ່ານີ້ ຈົນໄດ້ມາເຫັນເທີຜິດຫວັງ ໃຈເທີພັງໄມ່ມີສິ່ງດີ ເປັນຄົນທີ່ຢູ່ໄກລໆທັງທີ ເທີເຈັບຢ່າງນີ້ໃຫ້ທົນໄດ້ຢ່າງໄລ ເມື່ອໃຈເທີມີຮ່ອງຮອຍຄວາມປວດຮ້າວ ດັ່ງຮອຍຂາວຖິ້ງໄວ້ບົນຫາງຊາຍ ฉัນກໍຈະເປັນເໝືອນຄື້ນທີ່ຄອຍສານ ໃຫ້ຮອຍຊ້ຳຈາງຫາຍ ໃຫ້ຊາຍໄດ້ສວຍດັ່ງເດີມ ແຄ່ປ່ອຍໃຫ້ฉัນຫິວໃຈຂອງເທີໄດ້ໄໝ ໃຫ້ฉัນໄດ້ທຳເພື່ອເທີໄດ້ໄໝ. ເອົ້າ ມັນແບບສຽງຄົນສົ່ງມັນບໍ່ເຫັນ. ແຄ່ຢາກໄດ້ມອງເຫັນເທີເປັນສຸກໃນໃຈ ໄມ່ມີອະໄລໃນຄວາມຫວັງດີ ແຄ່ປ່ອຍໃຫ້ฉัນດູແລໃຈເທີສັກຄັ້ງ ດ້ວຍທັງຫົວໃຈຂອງฉัນທີ່ມີ ໃຫ້ເທີກັບມາຍິ້ມໄດ້ ฉัນກໍຍິນດີ ໄດ້ຫ່ວງໃຍເທີຢ່າງນີ້ນານໆ ແຄ່ນັ້ນກໍດີໃຈ. ສຸພາບຍັງແບງ ດຽວ ມັນຍັງບໍ່ຈົບແມ່ນບໍ່? ຜູ້ໃດກໍມາແຕ່ອາບນ້ຳ. ໂດຍໆ ເຈົ້າເຄີຍຟັງຢູ່ຕິເພງນີ້? ຟັງ. ຄື້ນ ຄື້ນ ອັນນີ້ກໍເພງໃຕ້ເນາະອາຈານເນາະ ຄົນໃຕ້ບໍ່? ນ້ອງຊິຕ້າ. ສຽງລາວຄັກເດ້ ສາວນີ້ ສາວຮ້ອງ. ແມ່ນ ມັນຕ້ອງຫຼິ້ນລູກຄໍໜ້ອຍໜຶ່ງ. ຕ້ອງຫຼິ້ນລູກຄໍໄດ້ ເພງແບບ ເຮົາຕ້ອງໄປຫັດແບບມັນຈະ ສູ້ໆ ຄ່ະ. ໄມ່ຕ້ອງທຳອະໄລ ໄມ່ຕ້ອງທຳອະໄລເພື່ອສັນ ໃຫ້ເທີພຽງຮັກມັນກໍພໍ ໄມ່ເຄີຍຄາດຫວັງ ຫຼືຕັ້ງໃຈລໍ ໄມ່ເຄີຍຈະຂໍ ຖ້າເທີໄມ່ເຕັມໃຈ ເມື່ອໃຈເທີມີຮ່ອງຮອຍຄວາມປວດຮ້າວ ດັ່ງຮອຍເທົ້າຖິ້ງໄວ້ບົນຫາດຊາຍ ສັນກໍຈະເປັນເໝືອນຄື້ນທີ່ຄອຍສາຍ ໃຫ້ຮອຍຊ້ຳຈາງຫາຍ ໃຫ້ຊາຍໄດ້ສວຍດັ່ງເດີມ ແຄ່ປ່ອຍໃຫ້ສັນຫິ້ວໃຈຂອງເທີໄດ້ໄໝ ໃຫ້ສັນໄດ້ທຳເພື່ອເທີໄດ້ໄໝ ແຄ່ຢາກໄດ້ມອງເຫັນເທີເປັນສຸກໃນໃຈ ໄມ່ມີອະໄລໃນຄວາມຫວັງດີ ແຄ່ນັ້ນກໍ ເອົາ ບໍ່ແມ່ນ ໄປຈັ່ງຫິ້ວໃຈ ເອົາ ດູແລໃຈເທີຈັກຫຼັງ. ຢູ່ກັນແຕ່ ມັນ ດ້ວຍທັງຫົວໃຈ ໃຫ້ເທີກັບມາຍິ້ມໄດ້ ສັນກໍຍິນດີ ໄດ້ຫ່ວງໃຍເທີຢ່າງນີ້ນານໆ ແຄ່ນັ້ນກໍດີໃຈ. ບໍ່ເປັນ ສູ້ຄ່ະ ສູ້ຄ່ະ ໂອ້ຍ ຢູ່ແຕ່ສູ້ຄ່ະ ສູ້ຄ່ະ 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 ສູ້ຄ່ະ. ວ່າໄປຮ້ອງຄັກແລ້ວບໍ່ໄດ້ເດ້ ຕິດລິຂະສິດເດ້ນີ້. ເອົ້າ ມັນລືມເດ້ ເພງດັງ. ບໍ່ ອັນນີ້ກະໃຫ້ນ້ອງເພິ່ນຕ້ອງໄປແບບມີດົນຕີເນາະ. ແມ່ນໆ ມີດົນຕີຂອງມັນເອງຫັ້ນນະ ມີດົນຕີຂອງມັນເອງແຫຼະ ນ້ອງເພິ່ນຊິຮ້ອງໄດ້ ບ່າວລີຮູ້ສຶກວ່າຄືຊິຄັກກວ່ານີ້ ແມ່ນໆໆ ຫຼາຍເທົ່າ. ເພາະວ່າອັນນີ້ແບບເອົາສົດໆ ຮ້ອງແລ້ວເນາະ ມີກີຕານະມ່ວນ. ນ້ອງເພິ່ນກໍເບິ່ງພາສາໄທບໍ່ຄ່ອຍເປັນແດ່ ເບິ່ງໄປນຳມັນລະບໍ່ຄັກປານໃດ. ແມ່ນ ເຮົາຕ້ອງຈຳໃນຫົວເຮົາແຫຼະຮ້ອງຈັ່ງອິນຫັ້ນນະ. ນີ້ເບິ່ງໄປດ້ວຍ ເບິ່ງໄປນຳ ຮ້ອງໄປນຳ ມັນລະກໍບໍ່ຢາກປານໃດ. ແນວນັ້ນເນາະ. ດີແລ້ວນ້ອງເພິ່ນ ມັນບໍ່ຖືກ ແຕ່ຍອມຮັບວ່າມັກໄປໃນລັກສະນະເພງໃຕ້ເພິ່ນນີ້ ເພິ່ນຜູ້ນີ້ເນາະ. ແມ່ນ ສຽງຢາກຄ້າຍໆຄົນໃຕ້ ຟັງຄົນໃຕ້ໄປ. ມັນມີເພງຫຍັງດັງໆ ໂອ້ ມັນບຸດສະບາເດ້ເນາະ ຄົນໃຕ້ເນາະ. ບຸດສະບາ ຕາກົມ ບຸດສະບາ ແຕ່ວ່າມັນເປັນເພງຜູ້ຊາຍຕົວນັ້ນ. ເພງຜູ້ຍິງກໍເພງໄດ້ ຜູ້ຍິງກໍຮ້ອງໄດ້ບໍ່? ໄດ້ ໄດ້ໝົດ. ໂອ້ຍ ຟັງບຸດສະບາຊິແມ່ນງ່າຍໆ ຮ້ອງບໍ່ໄດ້ເວົ້າເດ້ຕົວນັ້ນ. ບຸດສະບາຕາກົມ ຕາຄົມ ໄຫວ້ຜົມຍາວ ເລີ່ມໂຕເປັນສາວ ບ່າວໄມ້ປອງ. ເອົາອີກຈັກເພງບໍ່? ເອົາອີກຈັກເພງບໍ່? ເບິ່ງນະ ກ້ອງອ້າຍມັນຢາກສັ່ນຊ້ຳນະ. ບໍ່ໄຫວແລ້ວລະວະ. ຮະ? ບໍ່ໄຫວແລ້ວ ບໍ່ໄຫວແນວໃດ ເວົ້າຄືຊີ້ນະ. ອາຈານລາວນີ້. ໂອ້ ຄົນເບິ່ງ 1000 ພຸ້ນເດ້ 1000 1300. ບ່າວນີ້ບໍ່? ອັນນີ້ນັ້ນນ້ອງນ້ອຍ. ນ້ອງນ້ອຍ ເອົາ ຈັກອີກເນາະ ຈັກນ້ອງນ້ອຍອີກ. ໂອ້ ເບິ່ງເດ້ ໃຜເນາະ ໃຜ ບໍ່ຕຽງ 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 ເບິ່ງ ເບິ່ງ ນີ້ຮູບເຈດີ ມີເຈົ້ານຳ ມີເຈົ້ານຳໃຈດີນຳ. ມີລຸ້ນ ແຈ້ງຂ່າວຜູ້ໃຫຍ່ໃຈດີ ໃຈບຸນ ໃຈບຸນ. ເຈີ ຜູ້ອື່ນເຈີກັນ. ໜຶ່ງ ສອງ ສາມ ສີ່ ຫ້າ. ມີແນວມາໃຫ້ຊຸມເຈົ້າຫະ? ເງິນບໍ່? ຂ້ອຍຮູ້ເງິນ 2000 ບາດ. ແມ່ນບໍ່? ບໍ່ຮູ້ຈັກເດ້. ບໍ່ຮູ້ນຳຊຸມເຈົ້າເດີ. ໄດ້ຍິງກູ. ຮະ? ໄປເອງ. ເປັນຫຍັງເກາະ? ເຈົ້າອະລົງອະ. ຕະຫຼົກ ສຽງເພິ່ນ ມັນຄືຫຍັງລະ? ໂອ້ຍ ອັນນີ້ລົງແຮງ ເຈດີ ອະນາຄົດນ້ອງນີ້ລຸ້ງ ໜ້າຊິລຸ້ງຢູ່ ບໍ່ເລີຍເບິ່ງ ພີ່ນ້ອງເອີຍເນາະ ທາງນ້ອງລຽງເຮົານີ້ ປວດຂາບໍ່ລະ? ບໍ່. ເພງຫຍັງ? ບໍ່ ຊິຮ້ອງເພງອີກບໍ່? ພໍລະບໍ່? ຍັງຢາກລອງຢູ່ເດ້ເບິ່ງ. ຍັງຢູ່ ຢາກລອງ. ຕ້ອງຝຶກ. ເຈົ້າຮ້ອງແບບໃດລະ? ເຈົ້າຈັ່ງວ່າຮ້ອງເພງໄດ້ ຮ້ອງໄປທຳມະຊາດນີ້ບໍ່? ໄດ້ຍິນເພງແລ້ວ ກໍຮ້ອງໄປຕິ. ເພງມັນອອກໃໝ່ເຮົາກໍຟັງ. ຫຼາຍຄົນຫັ້ນບໍ່ແມ່ນວ່າສຽງບໍ່ດີເດ້ ແຕ່ວ່າບໍ່ກ້າສະແດງອອກ. ແມ່ນ. ບາງຄົນນີ້ສຽງດີ ສຽງໄດ້ເບິດ ແຕ່ວ່າຂີ້ອາຍ. ກໍບໍ່ໄດ້ຄືເກົ່າ ແຕ່ວ່ານ້ອງເພິ່ນນີ້ໂອເຄໄດ້ ໄດ້ເບິດ. ວ່າ ຄະແນນສຽງດີບໍ່ກ້າສະແດງອອກກໍບໍ່ມີ ບໍ່ໄດ້ ແມ່ນ ບໍ່ມີຄົນຮູ້ຈັກ ແຕ່ວ່ານ້ອງເພິ່ນພັດໄດ້ ຮູ້ຈັກເວົ້າຈັກວ່າ ແລ້ວກໍຄົນນັ່ງບັກຫຼາຍນີ້ ອ້າຍນີ້ອາຍເດ້ ອ້າຍນີ້ພໍດີອ້າຍບໍ່ໄດ້ ແຕ່ວ່ານ້ອງພັດໄດ້ເດ້ ເຈົ້າບໍ່ອາຍເນາະ ແຕ່ຍາວໆ ອາຍຢູ່ ແຕ່ວ່າກໍ ແບບວ່າ ມີຄວາມກ້າບໍ່ລະ ມີຄວາມກ້ານະ ແບບກ້າສະແດງອອກ ແບບວ່າ ອາຍບໍ່ ອ້າຍຖາມດິ ຄືແບບຊຸມຂ້ອຍມານັ່ງນຳເຈົ້າແບບນີ້ ມາກັນຫຼາຍໆຄົນ ເຈົ້າກ້າຮ້ອງກ້າຫຍັງ ພວກເພງທີ່ວ່າເນາະ ຍັງຮ້ອງໃຫ້ຊຸມເຮົາຟັງຫັ້ນນະ. ແມ່ນ. ຄືເອົາ ສົມມຸດວ່າເນາະ ຊຸມຂ້ອຍເປັນໂຄ້ດຊະ ແບບນີ້ມາເລືອກເນາະ. ແມ່ນ. ເລືອກເອົາອັນນັກຮ້ອງ. ແມ່ນ. ກໍ ໂອ້ ໄດ້ ເຈົ້າກ້າສະແດງອອກກໍຕ້ອງເລືອກເຈົ້າແຫຼະ. ແຕ່ງເພງເດີ ບ່າວຕຽງລາວເຮັດ ເຈົ້າໄດ້ຟັງບໍ່ເພງບ່າວຕຽງ? ຮະ? ບ່າວຕຽງລາວຮ້ອງອັດເພງສອງເພງພຸ້ນໃດ໋. ແຕ່ງເພງ ແນວນີ້ລະ ຄັນສົມມຸດວ່າເຈົ້າສຽງໄດ້ລະ ສົມມຸດວ່າໃຫ້ບ່າວຕຽງພາໄປກໍໄດ້ ໄປອັດເພງໜຶ່ງແລ້ວເຈົ້າກໍມາເຮືອນ ປ່ອຍລົງຢູທູບ ດັງ ເຈົ້າກໍບໍ່ຕ້ອງເຮັດຫຍັງນະ. ເປັນນັກຮ້ອງ ໄດ້ຄ່າໂຄສະນາແບ່ງກັນ. ຫຼືໄມ່ກໍສົມມຸດວ່າ ເອົາ ສົມມຸດວ່າຄືຂ້ອຍຊະ ເປັນ ອ້າຍມີຊ່ອງຂອງອ້າຍໄດ້ຊີ້ນະ ໄປລອງຊ່ອງ ອ້າຍຈ້າງເຈົ້າແຕ່ງ ມີຄົນແຕ່ງເພງໃຫ້ ອ້າຍຈ້າງເຈົ້າໄປຮ້ອງ 10 ລ້ານ ສົມມຸດວ່າເພງໜຶ່ງ ອ້າຍສ່ຽງ ອ້າຍໄດ້ກຳໄລເທົ່າໃດອ້າຍບໍ່ຮູ້ ຫຼືອາດຈະຂາດທຶນຊີ້ນະ ໃຫ້ເຈົ້າໄປຮ້ອງໃຫ້ຢູ່ສະຫວັນ ມີຫ້ອງອັດເພງຢູ່ ໄປຮ້ອງແລ້ວກໍຮ້ອງຈົບແລ້ວກໍມາໄລ່ດົນຕີເທົ່າໃດ ເຈົ້າກໍມາຢູ່ເຮືອນບາດຊີ້ນະ. ຖ້າສົມມຸດວ່າ ອັນນີ້ອ້າຍເວົ້າອະນາຄົດແບບສົມມຸດຊື່ໆດອກ ສົມມຸດວ່າສຽງເຈົ້າດີ ສຽງເຈົ້າໄດ້ນະ ເຈົ້າເຫັນບໍ່ ບ່າວຍຸດສາລະວັນ? ຮະ? ວ່າຫຍັງ? ຍຸດສາລະວັນ ນັກຮ້ອງລາວ ກັບເດ້ ກັບບໍ່ໄດ້. ກັບບໍ່ໄດ້ ຢູ່ໃສ? ຢູ່ໄທ. ເພງລາວ ຊື່ເພງ ດຽວໆ ເພງຫຍັງເກາະ? ຮ້ອງແນວໃດເກາະ? ຕອນທີ່ອ້າຍຮັກນີ້ເດ້. ໂອ້ຍ ໂອ້ຍ ຕອນທີ່ ແມ່ນຢູ່ ອ້າຍຍັງຮັກບໍ່? ອ້າຍຍັງບໍ່? ເພງ ແຟນເກົ່າ ໂອ້ ເດ້ ທີ່ເລີກລາ ແຟນເກົ່າທີ່ເລີກລາ ຕໍ່ກັນໄປ ຮັກກັນຕອນນີ້ ແຕ່ມາຕອນນີ້ ເຈົ້າພັດດັນມາປ່ຽນໃຈນະ. ຕະກີ້ລາວຊິ ອັນນັ້ນຫຍັງຕິ ລາວກໍບໍ່ໄດ້ເປັນນັກ ລາວກໍເປັນຄົນທຳມະດານີ້ແຫຼະ ແລ້ວຮ້ອງໄປຮ້ອງມາຮ້ອງຫຼິ້ນຄືດັງບັດນີ້ ຫັ້ນນະ ປະມານນັ້ນທີ່ອ້າຍເວົ້າ ສົມມຸດໃສ່ເຈົ້າຫັ້ນນະ ສົມມຸດວ່າເຈົ້າ ສົມມຸດວ່າສຽງເຈົ້າດີຫັ້ນນະ ເນາະ ສຽງເຈົ້າດີ ບອກເຈົ້າບອກວ່າ ໂອ້ ອ້າຍ ເຮົາມີເພງຢູ່ເພງໜຶ່ງ ພາເຮົາໄປອັດແດ່ ເຮົາຢາກຮ້ອງເພງ ເອົາໄປ ພາອັດ ໄປອັດຢູ່ສະຫວັນ ຫ້ອງອັດມັນ ສ່ຽງເລີຍ ສ່ຽງ ອັດບໍ່ໄດ້ເຫິງ ອັດໃສ່ລູກຄໍຫຼິ້ນເພງໜຶ່ງຈົບແລ້ວມາ ປ່ອຍລົງຢູທູບບາດນີ້ ຄັນມັນດັງກໍມີຄົນເຂົ້າໄປຟັງ. ແມ່ນ ຄືອາຈານລາວຊະ ລາວຈ້າງເຈົ້າເພງໜຶ່ງ 5 ລ້ານ ສົມມຸດວ່າຢ່າງໜ້ອຍ ໄປຮ້ອງໃຫ້ອ້າຍແດ່ ເຈົ້າສຽງດີ ອ້າຍກໍ ອັນນີ້ມາລົງຊ່ອງເຮົາບັດ ເຮົາເປັນອັນໂປຣດັກຊັນນະ. ແມ່ນ ເປັນແບບອັນຜູ້ຄຸມ ຄັນໄດ້ແສນວິວກໍຫຼຸບ ເຮົາເປັນຜູ້ລົງທຶນນະ. ເອີ ເຮົາລົງທຶນໃຫ້ ສົມມຸດວ່າ ລົງທຶນໃຫ້ ຄັນໄດ້ 10 ລ້ານ 20 ລ້ານວິວກໍ ເອີ ໃຄແນ່ໄປເປັນອັນນັ້ນນະ. ຊິໄດ້ກິນເປີເຊັນຢູ່. ເພື່ອເຂົາເຈົ້າກໍຈ້າງງານເຈົ້າອີກ. ໄປບໍ່? ໂອ້ໂຫ ຍັງບໍ່ໝັ້ນໃຈ. ເອີ ອັນນີ້ອ້າຍເວົ້າອະນາຄົດຊື່ໆ ມັນບໍ່ແມ່ນວ່າເຮົາຊິໄປຢູ່ເປັນເດືອນເປັນປີ ໄປອັດເພງເພງໜຶ່ງແລ້ວກໍມາຫັ້ນນະ ເຮົາກໍມາໃຊ້ຊີວິດຕາມປົກກະຕິເຮົານີ້ແຫຼະ. ມັນມີຫ້ອງອັດຊື່ໆ ເຮົາຈະມີເພງເປັນຂອງຕົວເອງນະ ໃຜໄປອັດກໍໄດ້ນະ ມີຫ້ອງ ເຮົາຈ້າງເຂົາເຈົ້າ ຈັກເທົ່າໃດລະ ບໍ່ຕຽງເວົ້າ ລາວໄປຈ້າງອັດ ຫຼາຍລ້ານເຕີບ. ໄປຈ້າງອັດເພງ ຈ້າງອັດເພງໃຫ້. ແມ່ນ ແຕ່ວ່າສຽງນ້ອງເພິ່ນນີ້ ບໍລິເບິ່ງໄດ້ນະ ມີຄວາມມຸ່ງໝັ້ນທີ່ຈະຮ້ອງ ແລ້ວກະກ້າເວົ້າກ້າສະແດງອອກ ແຕ່ວ່າເຮົາກໍຕ້ອງຝຶກລູກຄໍໃຫ້ມັນ ໂອ້ຍ ຫຼາຍຢ່າງ ໃຫ້ໄດ້ຫຼາຍກວ່ານີ້ເນາະ ໃຫ້ໄດ້ຫຼາຍກວ່ານີ້ ແຕ່ວ່າອັນນີ້ ແບບມັນກະເນາະ ແບບບ້ານໆເນາະ ແບບນ້ອງເພິ່ນກໍມັກ ຕ້ອງໃຫ້ ແຕ່ວ່າ FC ແມ່ນ FC ສ່ວນຫຼາຍນີ້ເຕັມແລ້ວ ຊິຮອດ 200 ຄອມເມັນນະ ອ້າຍລົງຄລິບແຕ່ມື້ຄືນນີ້ ເພິ່ນວ່າ ປ້າ ສຽງໄດ້ ສຽງໄດ້ ວ່າຊັ້ນ ຄູ່ຄົນເລີຍ ແທບຈະວ່າບໍ່ມີ ແຕ່ງໄທ ເອີ ແຕ່ງ ບໍ່ແມ່ນ ນ້ອງລ້ຽງ 100%. ນີ້ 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 ຈະໄດ້ເບິ່ງແຫຼະຕິ. ໂອເຄ ແຕ່ຈະໄດ້ເບິ່ງຢູ່ທີ່ຄອມເມັນ ໄດ້ເບິ່ງ ເອີ ຫຼາຍເດ້ ມີແຕ່ຄົນຍ້ອງ 10 ຄະແນນ 10 ຄະແນນ ໃຫ້ 9.9 ເອົາ ເອີ ແບບນີ້ຄ່ະ ຄະແນນເຕັມໃຫ້ 9.9 ນີ້ອີກໜ້ອຍໜຶ່ງ ຄະແນນໜຶ່ງຫາຍໄປໃສ? ອີກຈຸດໜຶ່ງ ສຸດຍອດ ສຽງດີ ສຽງດີ. ຄັກໆໆໆ ນີ້. ຢູ່ຊ່ອງບ່າວຕູນກໍຄືກັນ. ໃຫ້ໂລດນະ. ບ່າວຕູນກໍໃຫ້ຮ້ອງບໍ່ມື້ນີ້? ໂອ້ຍ ເລື່ອຍແທ້ນະ. ວ່າອາຈານເຮົາອີກແທ້. ຊ່ອງອາຈານກໍໃຫ້ຮ້ອງຄືກັນ. ຕິບໆ ມາ. ໂອ້ 500. ເອົາບຸດສະບາອີກໜ້ອຍໜຶ່ງໄປ ໜ້ອຍໜຶ່ງໄປ. ອາ ບຸດສະບາຕາ. ດຽວໆໆ ມາ. ດຽວໆ ມັນເລີ່ມຕົ້ນແນວໃດວະ? ສົ່ງກິ່ນ ບໍ່ແມ່ນເດ້ ອັນນີ້ມັນທ່ອນຮຸກແລ້ວເດ້ນີ້. ຈະໄດ້ແລກໆ ບຸດສະບາຕາ ບໍ່ແມ່ນອີກ. ສົ່ງກິ່ນຫອມຫວນ ລັນຈວນ ແລກໆ ລັນຈວນໃຈບໍ່? ລັດ ແຕ່ກິ່ງກ້ານໃບ ທ່ານແຮງລົມ ຜລິດອກ ຜລິດອກສີແດງ ໜ້າຊວນຊົມ ລໍມະແລງມາດົມ ທົ່ວທັງ ເພງອາຈານລາວ ໃຫ້ອາຈານລາວອີກ ຮ້ອງເພງຂອງແມ່ນກັນ ຜູ້ລະ 25,000 ນະ. ເອີ ບຸດສະບາ ຮະ 500. ບຸດສະບາໂອເຄ ຄາຣາໂອເກະ ມັນກໍໄດ້ ເພງບຸດສະບາມີທ່ອນນີ້ເດ້ນີ້ ແຕ່ວ່າເຮົາຕ້ອງຟັງດົນຕີມັນຄັກໆ ກ່ອນ ມັນຈັ່ງຄັກ ໜຶ່ງ ສອງ ສາມ ສົ່ງກິ່ນແມ່ນແລ້ວ ນີ້ ສົ່ງກິ່ນຫອມຫວນ ລັນຈວນໃຈ ແຕ່ກິ່ງ ແຕ່ກິ່ງກ້ານໃບ ທ່ານແຮງລົມ ທ່ານແຮງລົມ ແມ່ນ ມັນຍັງບໍ່ຮອດຈຸດທີ່ໄດ້ ຜລິດອກສີແດງ ໜ້າຊວນຊົມ ລໍມະແລງມາດົມ ທົ່ວທັງປ່າ ມັນມີອັນນີ້ມັນຢູ່ຄັກ ບຸດສະບາຕາຄົມ ຕາຄົມເນາະ ໄວ້ຜົມຍາວເດ້ ໄມ້ປອງ ໃຄໆ ກໍຢາກຈະລິ້ມລອງ ບຸດສະບາສວຍ ຂ້ອຍຊິຮ້ອງເອງແລ້ວ ບໍ່ໄດ້ແລ້ວ ຫາຍໃຈເລິກໆ ສົ່ງກິ່ນຫອມຫວນ ລັນຈວນໃຈ ແຕ່ກິ່ງກ້ານໃບ ທ່ານແຮງລົມ ຜລິດອກສີແດງ ໜ້າຊວນຊົມ ລໍມະແລງມາດົມ ທົ່ວທັງປ່າ ບຸດສະບາຕາຄົມ ໄວ້ຜົມຍາວ ເລີ່ມໂຕເຕັມສາວ ບ່າວໄມ້ປອງ ໃຄໆ ກໍຢາກຈະລິ້ມລອງ ບຸດສະບາສວດສ່ອງ ສວຍເກີນໃຄ. ຕົບມື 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 ເອົາອີກບໍ່? ໃຫ້ຂໍເດັດ ໃຫ້ຂໍດົມ ເສັດແລ້ວກໍສົມ ຫຼືໄທ ເຂົາໄດ້ຟັດເທີແລ້ວ ເຂົາກໍຖິ້ມເທີໄປ ເຫຼືອເອົາໄວ້ແຄ່ພຽງນ້ຳຕາທີ່ຣິນໄຫຼ ເຂົາໄມ່ຮັກເທີແລ້ວ ຮູ້ຕົວບ້າງໄໝ ພໍຂໍຊື່ນ ພໍຂໍຊົມ ກໍຢາກໃຫ້ຫຼົງງົມງາຍ ທີ່ຂໍແລ້ງວ່າຮັກ ກໍແຄ່ອາລົມຄົມກາຍ ເຂົານັ້ນຫວັງຢ່າງດຽວ ກໍຄືຮ່າງກາຍຂອງເທີ ຮູ້ໄໝ ເປັນດັ່ງດອກໄມ້. ຄັກໆໆ ແໝ ພໍບາດ ສົ່ງກິ່ນຫອມຫວນ ລັນຈວນໃຈ ແຕ່ກິ່ງກ້ານໃບ ທ່ານແຮງລົມ ຜລິດອກສີແດງ ໜ້າຊວນຊົມ ລໍມະແລງມາດົມ ທົ່ວທັງປ່າ. ເອີ ໂອເຄ ຕົບມື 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 ຕິບ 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 ຕິບ. ເອີ ສ່ຳນີ້ກໍຖືວ່າໂອເຄແລ້ວເນາະ. ໄດ້ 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 ອາຈານ ໄດ້ ໄດ້ ສຽງລາວ ໂອ້ຍ ພີ່ນ້ອງເອີຍ ໄດ້ຢູ່ ໄດ້ຢູ່. ສຸດຍອດ ສຸດຍອດ. ແຂ່ງກັນກັບຂ້ອຍ ແຕ່ງເພງເດີຫຼະເດີ ແຕ່ງເພງ. ແຕ່ງເປັນບໍ່? ບໍ່ຮູ້. ໂອ້ ຖ້າແຕ່ງເປັນນີ້ກໍແຕ່ງຈາກຊີວິດຕົວເອງນີ້ແຫຼະ ເພາະວ່າເນາະ ເລີ່ມຈາກ ເອີ ເຈົ້າຕ້ອງແຕ່ງຊີວິດເຈົ້າ ຕ້ອງແຕ່ງຊີວິດເຈົ້າເລີຍ. ວ່າບໍ່ດີ. ແມ່ນ ອັນນີ້ຄ່າກອງເຊຍ ອັນນີ້ຄ່າກອງເຊຍເດີ. ໂອ້ ຄ່າກອງເຊຍ. ຂອບໃຈຫຼາຍໆ. ເອີ ຄ່າກອງເຊຍ. ເຮງໆ ປັງໆ ເດີ. ຄ່າຕົບມື ຄ່າຕົບມື. ເອີ ເນາະ. ຄ່າຕົບມື. ເທົ່າໃດຄ່າຕົບມື? ໂອ້ ຫຼາຍເດ້ ຜູ້ຄ່າຕົບມື. ໂອ້ 8,000 ບາດ. ໂອ້ຍ ໂອ້ 8,000 ບາດອີກ. ມາເບິ່ງແບ່ເທົ່າໃດນີ້. ໂອ້ ເບິ່ງເດີ ໜຶ່ງ ສອງ ລາວກໍໄດ້ຫຼາຍ. ອ້າຍເຄີຍໃຫ້ລາວ ໃຫ້ລາວຕະຫຼອດ. ໂດຍ ເອົາໃຫ້ເພິ່ນ ຄ່ານ້ຳມັນ ນ້ຳມັນ. ເຈົ້າຢາກໄດ້ ໄດ້ຮ້ອງເພງເດີ. ໂດຍ ໄດ້ຫຼາຍໆເດີ. 100 ລ້ານວິວ ໄດ້ໂລດເຮືອນຫຼັງໜຶ່ງ. ເທົ່າໃດເງິນ? ມັນແລ້ວແຕ່ວ່າຄົນຫຼາຍ ຄົນລາວເຮົາເບິ່ງບໍ່ໄດ້ອີກເນາະ. ແມ່ນ ມັນ ຄຳວ່າ 100 ລ້ານວິວກະ ມັນຢູ່ນຳໂຄສະນາອີກແຫຼະ. ເຂົາເຈົ້າວ່າ 100 ລ້ານ ລ້ານໜຶ່ງມັນ 30,000 ວິວມັນໄດ້ເທົ່າໃດ? 30,000 ບໍ່ ເຂົາເຈົ້າເວົ້ານະ. ແພງແລ້ວ ເຂົາກໍບໍ່ແນ່ ຕະກີ້ຫັ້ນນະ ຕະກີ້ນະ ຕະກີ້ໄດ້ບໍ່? 100 ລ້ານມັນກໍໄດ້ຢູ່ 3 ລ້ານບາດ ຖ້າສົມມຸດວ່າໃຫ້ມັນໄດ້ຫັ້ນນະ. ແຕ່ບັດນີ້ລະກໍລະນີອັນນີ້ຄືແບບວ່າ ຄົນລາວເຮົາເບິ່ງເດ້ເນາະ ຄົນລາວໂຄສະນາຢູ່ລາວບໍ່ຄ່ອຍມີ ມັນກໍບໍ່ໄດ້. ຄັນ FC ໄທເບິ່ງໄດ້ ມີໂຄສະນາ. ບໍ່ ຄະແນນວ່າ ອັນເພງດັງມັນກໍບໍ່ຍາກ ເຂົາເຈົ້າກໍຊິຈ້າງເຈົ້າໄປຮ້ອງ ເຈົ້າກໍໄດ້ ຄ່າ. ໂອ້ ມັນໄດ້ເບິດນະ ຄະແນນດັງນະ. ແມ່ນໆ ບໍ່ໄດ້ຍາກດອກໂຕນີ້ນະ ຄະແນນວ່າເພງເຈົ້າ ດັງ ຈະໄດ້ເຮືອນສອງ ຮອດເຮືອນຮອດສອງຊັ້ນພຸ້ນ. ເອົາຮອດສອງຊັ້ນສາມຊັ້ນກໍໄດ້. ຈະໄດ້ປະມານ ຢ່າງຕ່ຳ ຕ່ຳສຸດເລີຍ ປະມານ 700 ລ້ານ. ຫື? 700 ລ້ານບາດ ຄະແນນເພງຈະຮອດ 100 ລ້ານວິວໄດ໋ ມັນກໍບໍ່ງ່າຍແມ່ນບໍ່? ເພື່ອມັນຊິຮອດ 100 ລ້ານວິວ ເອົາຈັກ 10 ລ້ານກ່ອນກໍໄດ້ໄປ ຫຼືເອົາຈັກລ້ານໜຶ່ງກ່ອນ. 10 ລ້ານວິວນີ້ກໍບໍ່ແມ່ນ ບໍ່ ໂອ້ຍ ລ້ານວິວນີ້ກໍຈະເຕີບໜຶ່ງແລ້ວ. ແມ່ນ ເອົາລ້ານໜຶ່ງກ່ອນ ຈະໄດ້ເດ້. ບໍ່ໄດ້ເບິ່ງຊົງນ້ອງເພິ່ນນີ້ ເຮົາກໍຕ້ອງບິວຕ້ອງຫຍັງ ແມ່ນ ເຮົາຕ້ອງຊ່ອຍກັນໂປຣໂມດໃຫ້ນ້ອງເພິ່ນຫັ້ນນະ ຊ່ອຍແບບອັນນັ້ນນ້ອງເພິ່ນຫັ້ນນະ. ສົມມຸດວ່າຊິໄປໃນດ້ານແບບດ້ານເພງດ້ານຫຍັງຫັ້ນນະ ແຕ່ວ່າມັກຢູ່ບໍ່ຊະ ຄັນແມ່ນວ່າ ໄດ້ບໍ່ລະ ມາແລ້ວຊິໄປຢູ່ບໍ່ໃນດ້ານຮ້ອງເພງ? ໄປ. ໄດ້ຢູ່ເນາະ. ບໍ່ ຈັກມື້ຄະແນນນ້ອງໄຊມານີ້ ເອົາມາປະກົບ ມາແບບປະຊັນກັນເລີຍເນາະ. ບໍ່ ແຕ່ວ່ານ້ອງໄຊເພິ່ນກໍຍັງຢ່າງນັ້ນຢູ່ ແຕ່ຜູ້ນີ້ຊິນິ່ງກວ່າ. ສຽງໝໍນີ້ນະຊິໂອເຄ ແມ່ນ ແມ່ນ ນ້ອງໄຊແບບລາວເອງກໍຍັງແບບວ່າອີກແບບໜຶ່ງນະ ແຕ່ຜູ້ນີ້ນະຊິໂອເຄກວ່າ. ນ້ອງໄຊກໍໄດ້ຄືກັນ ແຕ່ຕ້ອງຝຶກໃຫ້ນິ່ງໆແດ່ຈັກໜ້ອຍ. ຜູ້ນັ້ນຍັງບໍ່ທັນຢາກນິ່ງປານໃດ ໃຫ້ນິ່ງໆ ຍັງບໍ່ທັນນິ່ງປານໃດ ແຕ່ຜູ້ນີ້ຊິມີ ແບບວ່າຕາມ ຊິມີຄວາມຕັ້ງໃຈກວ່າ. ເຮົາເບິ່ງເພງແລ້ວເຮົາກໍອິນໄປຕາມ ແມ່ນແຫຼະ ແມ່ນແຫຼະ ຕ້ອງອິນ. ເຮົາ ນັ້ນແຫຼະ ເຮົາກໍຢູ່ໃນໂລກຂອງເພງ ໃນໂລກຂອງເພງເລີຍ. ສຽງຂ້ອຍບໍ່ໄດ້ເປັນແບບນັ້ນ ແຕ່ຂ້ອຍເຮັດຊື່. ເຮົາກໍບິວລູກຄໍເຮົາເອງ ບໍ່ກ່ຽວ ບໍ່ກ່ຽວກັນ ເຮົານີ້ແຫຼະ. ບໍ່ກ່ຽວກັນ. ເອົາ ເພງຈິງໆ ກໍມັນຈິງ. ສົມມຸດວ່າເຈົ້າມີເພງມີຫຍັງ ອ້າຍ ພາເຮົາໄປອັດແດ່ ເຮົາຈະອັດເພງໜຶ່ງ ໄປອັດ ເພງແຕ່ເພງເຂົາເດ້. ບໍ່ ເຮົາແຕ່ງເອງເຮົາ ກໍຮ້ອງເພງເຂົາກໍບໍ່ໄດ້ອີກ. ບໍ່ໄດ້. ບໍ່ໄດ້ ຜິດລິຂະສິດເຂົາເຈົ້າອີກ. ບໍ່ ສົມມຸດວ່າເຮົາມີຄົນແຕ່ງເນື້ອຮ້ອງແບບວ່າອອກແນວໃຕ້ໆແນວນັ້ນໜຶ່ງ ເອົາມາໃຫ້ນ້ອງເພິ່ນລອງເນາະ ຈັກເພງໜຶ່ງ ຈັກວ່າຄັກແລ້ວເນາະ. FC ສົ່ງມາໃຫ້ເດີ ພີ່ນ້ອງ FC ເດີ ເນາະ ສົ່ງເພງໃຕ້ມາໃຫ້ນ້ອງເພິ່ນແດ່ຈັກເພງ. ມັກເປັນເພງໃຕ້ເນາະ ເຈົ້າເນາະ. ມ່ວນເພງໃຕ້ ບໍ່ນະ ສະຕຽງ. ອ້າວ ເພງແບບວ່າເພງອັນນັ້ນ ເພງອີຫຍັງກໍ ສຽງນ້ອງເພິ່ນໄດ້ ອອກສະໄຕແນວໃຕ້ໆນະ ນ້ອງເພິ່ນ. ຖ້າເທີຍັງຄິດເຖິງກໍມ່ວນ ເພງຄົນໃຕ້. ຖ້າເທີຍັງຄິດເຖິງ ຖ້າເທີຍັງເສຍໃຈ ຖ້າເທີຍັງຈຳໄດ້ວ່າສັນຄືຄົນສຳຄັນ ໂທໄປກໍຕອບລົງຮັບ ບອກວ່າຄິດເຖິງກັນ ຫາກເທີໄມ່ຮັບສາຍອີກດຽວກໍໂທກັບມາ ກໍມ່ວນເດ້. ເພງເພິ່ນນະ ຄືບໍ່ເຄີຍຟັງ. ຈັກແຫຼະ ບໍ່ຮູ້ຄືກັນ ໜ້າຊິອອກໃໝ່ບໍ່ເລີຍແຫຼະ. ຕໍ່ໄປມັນຮ້ອງແບບໃດຕໍ່ໄປ? ບໍ່ຮູ້ ຕອນຮຸກມັນ. ຮະ ບໍ່ຮູ້ຄືກັນແຫຼະ. ອາບນ້ຳແຕ່ເວັນແຕ່ວຽງ ບໍ່ເວັນແນ່ເນາະ ໜາວ. ຂ້ອຍຍັງບໍ່ທັນອາບນີ້ ໂອ້ຍ. ໄປອາບນ້ຳກ່ອນບໍ່ຊະ? ໄປອາບກ່ອນເດີ. ໂອເຄ ມາ ໃຫ້ລາກ່ອນ ອີກເວົ້າ ສະບາຍດີກ່ອນ. ສະບາຍດີ. ເອົາໄມ້ ເອົາໄມ້ໃຫ້ກ່ອນ. ພີ່ນ້ອງເດີ ນ້ອງເພິ່ນຊິໄປອາບນ້ຳອາບໃນ. ບໍ່ ໄດ້ແລ້ວ ໄດ້ແລ້ວ ອັນນີ້ຊິໄປຈົບຄລິບແລ້ວ ຍາວແລ້ວນີ້ກໍໄດ້. ພີ່ນ້ອງເອີຍ ໂອເຄເດີອາຈານເດີ ກະມອບເງິນຖືໂອກາດ ຂອບໃຈ ມອບເງິນໃຫ້ອາຈານນຳເດີ ພໍໄດ້ເຕີມນ້ຳເມືອງນ້ຳມັນ. ມື້ໃດຊິເມືອ? ໜ້າຊິວັນທີ 2. ໂອ້ ຍິງຍາວເລີຍເນາະ ຄືວ່າໄດ້ມື້ອື່ນມື້ກໍສິ້ນເດືອນແລ້ວເນາະ. ສິ້ນເດືອນແລ້ວເດ້ ເດືອນນີ້ 28 ນີ້. ແມ່ນ ແປັບດຽວນະ. ໂອເຄ ເຈົ້າເມືອມື້ນີ້ເນາະ. ກັບມື້ນີ້ຂ້ອຍນະ ກັບມື້ນີ້ ພໍ້ກັນເນາະ. ທີມງານກໍລົງເກືອບເບິດແລ້ວເດ້ມື້ນີ້ເນາະ. ບ່າວເຮີມ ບ່າວບຸນ ບ່າວຕູນ ຂ້ອຍ ສີ່ຄົນ ກັບບ່າວຈັນ ເຫຼືອເຈົ້າສອງຄົນ. ແລ້ວກັນ ມື້ອື່ນທີມງານມາສົມທົບ ມື້ອື່ນມາ. ຄືແບບມື້ນີ້ນະ ນ້ຳບໍ່ເຫັນມາພີ່ນ້ອງເນາະ ນ້ຳຢູ່ບ້ານກໍໄດ້. ນ້ຳປະປາເສຍ ເຂົາເຈົ້າສ້ອມຢູ່ຕິ ລົດລຳບາກ. ໄປແລ້ວຈັ່ງວ່າກັນອາຈານ. ໂດຍ ໂດຍ ໂດຍ. ມັນຍືດຍາວແຫຼະພີ່ນ້ອງເອີຍ. ໃຈຢູ່ດີມີແຮງເດີ. ເຈົ້າ ເຈົ້າ. ເຮັງໆ ປັງໆ ເດີ ບ່າວລີເດີ. ໂດຍ ລ່ຳລວຍ ລ່ຳລວຍ ແລ້ວຈັ່ງວ່າກັນອາຈານ. ເຈີກັນພີ່ນ້ອງ ຝາກນ້ອງລ້ຽງເພິ່ນແດ່. ໂດຍ ສຽງໂອ້ດີແຮງ. ແມ່ນໆ. ຢາກເປັນນັກຮ້ອງນະ ໂອ້ ຄືຊິໄປໄດ້ໄກຢູ່ ເບິ່ງຊົງກໍໄດ້. ສະບາຍດີ ເຈີກັນຄລິບໜ້າພີ່ນ້ອງ ບາຍບາຍເດີ. ໂດຍ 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 ໂດຍ. ພີ່ນ້ອງ.